မတို့မိမသားတွေအခုခေတ်မှာမူနေလို့မရတော့ဘူး။မူဝဲမူနေရင်ရစားပြီးတော့မှရမှာမဟုတ်တော့ဘူး။အခုဆိုရင်ကိုဗစ်ကြောင့်နေမင်းညပြောက်တဲ့သူကတည်းရုရှားနဲ့ယူကရိန်းကစစ်ပြန်ဖြစ်မတော်လို့ကမ္ဘာစစ်ကြီးဖြစ်ရင်စင်ကာပူကနေတော့မပြေးလွှားချင်ဘူး။ဗီဇာမရှိပေတည်သွားရင်လောကကြီးမှာဆက်ရှာကြီးမဖြစ်တော့ဘူး။ဗီဇာတော့ထားရတော့မယ်။ကိုချစ်တဲ့သူတော့နင်းနေရီလာမြောင်းပိတ်လောက်ရတော့မယ်။မင်းကငါ့ကိုဒီညာတိချိန်ပြီးတော့ဘာပြောစရာရှိလို့လဲကွာ။မင်းကမေးစရာလေးရှိလို့။မေးစရာရှိတယ်။ဟုတ်။ဘာလဲကွာမင်းကလဲ။မေးလေ။ဘာဗီဇာရှိလား။အာမင်းမေးကူးကြည့်ရမယ်။ဗီဇာ။ဗီဇာတော့မရှိသေးပါဘူး။ဒါဆိုစိတ်ဝင်စားနေတဲ့သူရော။စိတ်ဝင်စားနေတဲ့သူတော့မင်းကလဲကွာ။ဟိုရှိတော့ရှိတာပေါ့မင်းက။ဒါဆိုရင်ရှုပ်ပုပ်ပင်နေနေချမမေးတော့မယ်။ชื่อจมอกลงมาทาเลยอ่ะชื่ออ่ะนะเนบลูลูติเนี่ยแหละติอ่ะบ่ชาจมอกไอ้มาคร่าๆล่ะนี่เลยพี่ว่าหมกดีเหรอนี่ไดจี้เหรอชื่อจมอกจมอกนี่ตะโกก้าวเนี่ยมาจ้ะนี่คือแซ่บชื่อยาละชื่อเซมชูโยบาเปียวบาจมอกกูนี่มาบ่เนี่ยบาเลยกูลงยิ้มหนีตัวแล้วบ่เออบ่เอลี่นี่ตีနေเลยဆိုတော့လဲငါငါနင်းကိုပြောတော့မယ်ဟာဟုတ်ပါဟွာနင်းငါဒီစကားကိုပြောတဲ့အခါမှာနင်းငါ့ကိုစိတ်မဆိုးပါနဲ့နော်အော်မဆိုးပါဘူးပြီးတော့နင်းငါ့ကိုမုန်းသွားမှလည်းကြောက်တယ်ဟာနင်းငါ့ကိုအထင်ပြီးသွားမှလည်းကြောက်တယ်ဒါမဲ့နင်းကအခုစုမင်းတော့ငါပြောတော့မယ်နော်เนี่ยเองก็คณะคณะลาเลยอ่ะพี่รอเนี่ยก็มุบไปจี้เลยเนี่ยก็ยังกะยุไส้เลยสรอกมาดิเนี่ยอกูสิทธิ์ဝင်ซะเนี่ยอกูสิทธิ์ဝင်ซะเนี่ยอกูสิทธิ์ဝင်ซะเนี่ยงางากูสิทธิ์ဝင်ซะเนี่ยนี่แม้ปุ๊ปุ๊นี่นี่พูดเยอะสรอกมาปุ๊ยเยอะล่ะเนี่ยบางทีแล้วไม่ติดเนี่ยจําไม่ออกปุ๊ล่ะถูกต้องถูกต้องบ่เฮ้ดําไม่ฮะเนี่ยกูไปฉิเนี่ยไปติเนี่ยเอ้ยนี่ติเนี่ยอ้าวกูมามาล่ะกูนี่มึงกูมาดิกูตะตะตะเฮ้ยเป็นไงเฮ้ยบาจี้เลย तू ไปเปียวพี่มากูหนีเมลุเปียวพี่มาอะคือรอไอ้ขาซ้าเจ็บกูไม่ดูมานามเลยพี่จ๋า